ပြည်သူပြည်သားတို့ အားလုံး ဂါရဝပါ။ ကျွန်တော် RK Present Media ၏ 2025 ခုနှစ် ဧပြီလ 3 ရက် ကြာသပတေးနေ့ မိုးတစ်ပတ်သတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ အေနေ့ မိုးတစ်ပတ်သတင်း အစီအစဉ်ကိုတော့ခ ကျွန်တော် ဓညဦးနဲ့အတူ အကျွမ်း မျိုးမြတ်တို့က တင်ဆက်ပီလွာ် ပူဇော်ပါ။ ဟုတ်ပါ ယမ မျိုးမြတ်၊ အေနေ့ မိုးတစ်ပတ် နားထောင်ကြရဖို့ ပြည်တွင်းသတင်းက မောင်တော မယူတောင် ခြေရင်းမှာ ဒေသခံ အမျိုးသားတစ်ယောက် ပျောက်နေပါတယ်။ ကျောက်တော် ငရုတ်သီး ရောင်းအားကောင်း ဆိုရေ သတင်းနဲ့ တောင်ကုတ်မြို့နယ်က ရပ်ရွာတချို့မှာ အာရက္ခ ပြည်သူ့တော်လှန်ရေးအစိုးရ သောက်သုံးရေ ထောက်ပံ့ ဆိုရေ သတင်းတို့ပါ။ မ မျိုးမြတ်ဘက်ကို ရောက်ရှိနေရေ သတင်းတိကို လည်း တစ်ခေါက်လောက် ပြောပြပီပါပါလား။ ဟုတ်ပါရေကို ဓညဦး။ အကျွမ်းဘက်သို့ ရောက်ရှိနေရေ ပြည်ပသတင်းတိကတော့ခ ငရင်ဒဏ်သင့် မြန်မာ ပြည်သူတိအတွက် ထောက်ပံ့ရေး ပစ္စည်းတိ ယူလာရေ တရုတ် ကြက်ခြေနီကယ်ဆယ်ရေး ယာဉ်တန်းကို ပိတ်ခဲ့ခရေလို့ စစ်ကောင်စီက ဝန်ခံ ပြောဆိုခပါရေ။ နောင်ချိုမြို့ကို စစ်ကောင်စီ လေကြောင်း တိုက်ခိုက်မှု ထပ်မံ ပြုလုပ်လို့ ဒေသခံ တစ်ယောက် သေဆုံးလွာ်ပါရေ။ အင်းတော်မြို့ ဘုန်းကြီးကျောင်းကို စစ်ကောင်စီ လေကြောင်းက ဗုံးကြဲ တိုက်ခိုက်လို့ အရပ်သား နှစ်ယောက် သေဆုံးပြီးကေ ဘုန်းကြီးတစ်ပါး အပါအဝင် ရှစ်ယောက် ဒဏ်ရာ ရရှိခပါရေ။ ယင်း ပြည်ပသတင်းတိ အပါအဝင် တခြား စိတ်ဝင်စားဖို့ ကောင်းရေ အားကစား သတင်းတိကို လည်း တင်ဆက်ပီလွာ်ဖို့ ဟိပါရေ။ အရင်ဦးဆုံး အနေနဲ့ အကို့ဘက်သို့ ရောက်ရှိနေရေ ပြည်တွင်း သတင်းတိကို တစ်ခေါက်လောက် ပြောပြပီပါပါလား။ မောင်တောမြို့နယ်မှာ မတ်လ 30 ရက်နေ့ နေ့ခင်းပိုင်းကပင် မယူတောင် ခြေရင်းမှာ သာကီဘီး ဒေသခံ အမျိုးသားတစ်ယောက် ပျောက်လာရေလို့ ဒေသခံတိက ပြောပါရေ။ ပျောက်နေရေ သာကီဘီး အမျိုးသားစွာ မောင်တောမြို့နယ် ကိုင်းကြီး မြို့ရွာက ဦးမောင်လှစိန် 66 နှစ် ဖြစ်ပါရေ။ ဦးမောင်လှစိန်စွာ မတ်လ 30